ܚܙܝܘ ܫܡܘܥ̈ܐ ܡܝܩܪ̈ܐ، ܛܝܒܘ ܕܚܫܘ ܕܟܪܝܘܬܘ ܟܡܐ ܫܡܥܝܢܢ ܚܘܕ، ܐܕܝܘܡ ܒܫܘܥܐ ܩܡܘܝܐ ܕܣܦܪܝܬܘ، ܡܥܡܨ ܠܗ ܥܝܢܘܬܐ ܐܘ ܦܛܪܝܪܟܘ ܕܐܝ ܥܕܬܐ ܣܘܪܝܝܬܐ ܡܘܪܢ ܡܘܪܝ ܐܝܓܢܛܝܘܣ ܙܟܝ ܩܕܡܘ ܕܒܝܬ ܥܝܘܣ، ܒܒܝܬ ܟܪ̈ܝܗܐ ܕܟܝܠ ܕܐܠܡܢܝܐ. ܐܝ ܩܕܝܫܘܬܐ ܕܐܘ ܦܛܪܝܪܟܘ ܡܘܠܕ ܒܢܝܢܘܐ ܒܘ ܥܝܪܩ ܒܫܬܘ ܕ21/4/1933، ܡܐ ܐܒܘܗ̈ܐ ܡܝܬܪ̈ܐ ܕܟܬܢ̈ܐ ܒܫܝܪ ܥܝܘܣ ܘܚܣܝܒܐ ܥܛܘ، ܘܡܫܡܗ ܒܡܥܡܘܕܝܬܐ ܣܢܚܪܝܒ. ܘܣܡ ܠܗ ܗܪ ܓܝܕܐ ܐܫܪܘܐ ܒܡܕܪܫܘܬܝܕܢ ܕܢܝܢܘܐ، ܘܒܬܪ ܥܒܪ ܠܩܠܝܪܝܩܘܝܬܘ ܕܡܘܪ ܐܦܪܝܡ ܘܬܡܘ ܩܪܝ ܙܟܝ ܡܚܠܦ ܣܢܚܪܝܒ. ܘܩܪܐ ܠܗ ܬܡܘ 8 ܐܫܢ̈ܐ ܘܡܕ ܠܗ ܣܗܕܘܬܘ ܒܕܪܓܘ ܥܠܘܝܘ، ܘܡܩܡ ܡܠܦܘܢܘ ܚܕܘܫܬܘ ܠܐܝ ܩܠܝܪܝܩܘܝܬܘ. ܘܗܝܕܝ ܒܫܬܘ ܕ1948 ܡܣܪܚ ܩܘܪܘܝܘ ܡܐܝܕܐ ܕܡܘܪ ܬܐܘܡܐ ܐܠܩܨܝܪ. ܘܡܣܪܚ ܐܪܟܕܝܩܘܢ ܡܐܝܕܐ ܕܡܘܪ ܓܪܝܓܘܪܝܘܣ ܒܘܠܘܣ ܒܗܢܡ ܒܫܬܘ ܕ1953. ܘܒܫܬܘ ܕ6/6/1954 ܬܘܒ ܡܣܪܚ ܕܝܪܘܝܘ ܫܪܘܘܝܘ ܒܐܝܕܐ ܕܡܘܪ ܓܪܝܓܘܪܝܘܣ ܒܘܠܘܣ ܒܗܢܡ. ܘܒܫܬܘ ܕ1955 ܡܛܝ ܠܐܝ ܦܛܪܝܪܟܘܬܘ ܠܚܡܨ، ܒܥܝܢܝ ܫܬܘ ܕ1955 ܚܣܝܘ ܓܝܪܓܝܣ ܕܚܘܠܘܒ ܡܣܪܚ ܠܗ ܒܫܡܫܘܢܘ ܐܘܢܓܠܘܝܘ. ܘܒܫܬܘ ܕ17/11/1957، ܦܛܪܝܪܟܘ ܝܥܩܘܒ ܬܠܝܬܘܝܘ ܡܠܒܫ ܠܗ ܠܒܘܫ̈ܐ ܕܐܝ ܟܗܢܘܬܘ ܒܐܝ ܥܕܬܘ ܕܝܘܠܕܬܐ ܐܠܘܗܘ ܕܚܡܨ. ܘܒܫܬܘ ܕ17/11/63، ܦܛܪܝܪܟܘ ܝܥܩܘܒ ܬܠܝܬܘܝܘ ܡܣܪܚ ܠܗ ܚܣܝܘ ܠܐܝ ܡܪܥܝܬܘ ܕܢܝܢܘܐ ܘܡܫܡܗ ܠܗ ܡܘܪ ܣܒܝܪܝܘ ܙܟܝ. ܘܐܝ ܢܩܠܐ ܕܡܫܢܐ ܠܗ ܐܘ ܚܣܝܘ ܕܐܝ ܡܪܥܝܬܘ ܕܒܒܠ ܘܕܒܨܪܐ ܕܟܬܘܐ ܡܘܪ ܓܪܝܓܘܪܝܘܣ ܒܘܠܘܣ ܒܗܢܡ، ܡܩܡ ܒܕܘܟܬܐ ܚܣܝܘ ܥܠ ܐܝ ܡܪܥܝܬܘ ܕܒܒܠ ܘܒܨܪܐ ܡܘܪ ܣܒܝܪܝܘ ܙܟܝ. ܘܒܬܪ ܡܓܒܐ ܠܐܝ ܦܛܪܝܪܟܘܬܘ 14/9/1980، ܘܣܝܡ ܐܠܗ ܚܓܘ ܪܒܘ ܕܘܣ ܠܗ ܩܝܕܐ ܠܘ ܟܘܪܣܝܘ ܕܐܝ ܦܛܪܝܪܟܘܬܘ. ܐܝ ܩܕܝܫܘܬܘ ܕܘ ܦܛܪܝܪܟܘ ܡܐ ܒܬܪ ܕܡܫܡܫ ܠܗ ܕܡܕܒܪ ܠܗ ܐܝ ܥܕܬܘ ܣܘܪܝܝܬܘ ܐܪܬܘܕܘܟܣܝܬܘ ܠܡܬܚܘ ܕ34 ܐܫܢ̈ܐ، ܣܡ ܠܗ ܐܝܒܐ ܫܘܫܘܛܐ ܓܠܒܐ ܪܘܚܘܢܘܝܐ. ܘܡܥܡܪ ܠܗ ܠܗ ܩܢܛܪܘܢ ܕܐܝ ܦܛܪܝܪܟܘܬܘ ܒܨܝܕܢܝܐ. ܘܡܫܬܣ ܠܗ ܒܐ ܡܕܪܫܬܘ ܟܗܢܘܝܬܘ، ܕܡܢܗ ܢܦܩ ܚܣܝ̈ܐ ܘܕܝܪ̈ܘܝܐ ܓܠܒܐ.